ໃດ ມາໃດ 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 ມາເດີ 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 ໄປກັນເລີຍຄ່ະພີ່ນ້ອງຄ່ະ. ມື້ນີ້ກໍພາເຂົ້າສວນອີກຄືເກົ່າຈ້າ. ອັນນີ້ຊິພາເບິ່ງບັນຍາກາດຂ້າງໆກ່ອນເນາະຄ່ະ ກ່ອນເຮົາຊິໄປຂຸດເຜືອກຂຸດມັນເນາະຄ່ະພີ່ນ້ອງ. ມື້ນີ້ຊິພາໄປແຫ້ນດິນແຫ້ນຫຍ້າອີກຄືເກົ່າຄ່ະ ຕາມພາສາສາວຊາວສວນເນາະຄ່ະ. ກໍຕ້ອງມືເປື້ອນເປັນເລື່ອງທຳມະດາຄ່ະພີ່ນ້ອງ. ມື້ນີ້ເຮົາໃສ່ເປັນກະຕ່າໄມ້ໄຜ່ໃບໃຫຍ່ເນາະຄ່ະ ເພາະວ່າເຮົາໃສ່ໃບນ້ອຍໄປເກັບບັກແຕງເຕັມກະຕ່າແລ້ວ. ມື້ນີ້ເຮົາຊິໃສ່ກະຕ່າໃບໃຫຍ່ຄ່ະ ຕະກ້ານັ້ນລະຄ່ະ ກະຕ່າກໍຄືຕະກ້ານັ້ນລະຄ່ະ ອັນດຽວກັນຄ່ະພີ່ນ້ອງ. ທີ່ສຽງເປັນຈັ່ງຊີ້ບໍ່ຕ້ອງຕົກໃຈເດີຄ່ະ ເປັນຫວັດຄ່ະພີ່ນ້ອງ. ມາເຈີອາກາດໜາວກໍເລີຍແບບປັບສະພາບນຳບໍ່ທັນ ກໍເລີຍຂີ້ມູກຍ້ອຍຄ່ະພີ່ນ້ອງ ເປັນຫວັດ ໄອພ້ອມຍາມມື້ຄືນນັ້ນນະ ບໍ່ໄດ້ຫຼັບບໍ່ໄດ້ນອນ ຄໍແຫ້ງບໍ ກິນເບຍເບິດມື້ເບິດຄ່ຳ ແຕ່ວ່າບັດໄປນອນພັດວ່າໄອ ບໍ່ແມ່ນແນວລະເດີຄ່ະພີ່ນ້ອງ. ອັນນີ້ຊິເປັນສວນເຜືອກເນາະຄ່ະພີ່ນ້ອງ. ມື້ນີ້ມາຂຸດເຜືອກເນາະຄ່ະ ເຜືອກ ເຜືອກນະຄະ ອັນນີ້ຄືເຜືອກ ຫົວເຜືອກຄ່ະ ໄມ່ໃຊ່ເຜືອກເລື່ອງຊາວບ້ານນະ ອັນນີ້ຄືຂຸດເຜືອກ ເຜືອກ ຫົວເຜືອກ ເອົາມາຕົ້ມ ເອົາມາໜຶ້ງຄ່ະພີ່ນ້ອງ. ອັນນີ້ກິນໄດ້ເດີຄ່ະ ເຜືອກອັນນີ້ກິນໄດ້ແຊບຄ່ະ ບໍ່ປາກແຕກຄືເຜືອກເລື່ອງຊາວບ້ານເນາະຄ່ະ. ອັນນີ້ເປັນເຜືອກ ເຜືອກທີ່ກິນແລ້ວແຊບຄ່ະພີ່ນ້ອງຄ່ະ ແຕ່ວ່າຕ້ອງເອົາໄປເຮັດໃຫ້ມັນສຸກກ່ອນເນາະຄ່ະ. ຖ້າບໍ່ສຸກກະຄັນ ອັນນີ້ກໍໄດ້ ເຜືອກອັນນີ້ກໍໄດ້ ກິນສົດໆບໍ່ໄດ້ເດີຄ່ະ ມັນຊິຄັນ ຄັນປາກຄ່ະພີ່ນ້ອງຄ່ະ. ອັນຂຸດໄປຂຸດມາໄງ່ເອົາເລີຍເດີຄ່ະພີ່ນ້ອງຄ່ະ ແບບບໍ່ຂຸດບໍ່ຍາກເດີ. ອັນນີ້ມັນເປັນຈຸ້ມເປັນຈຸ້ມຢູ່ ເພິ່ນປູກເປັນແຖວເປັນແຖວເນາະຄ່ະ. ມື້ນີ້ຄຸນແມ່ເພິ່ນບອກວ່າໄປກົ່ນເຜືອກໃຫ້ແດ່ວ່າຊັ້ນ ກົ່ນໃຫ້ເບິດເລີຍເດີຈ້າວ່າຊັ້ນ. ເອົາ ພໍດີເລີຍ ມີນາກໍຢາກໄດ້ຄອນເທັນພໍດີ ມາໄປກົ່ນເຜືອກໃຫ້ເພິ່ນ ໄດ້ມາຄລິບໜຶ່ງເລີຍຄ່ະພີ່ນ້ອງ. ຂຸດໄປຂຸດມາ ອັນເພິ່ນປູກໄວ້ບໍ່ຫຼາຍຄ່ະ ເຜືອກເພິ່ນປູກໄວ້ໂຊນໜຶ່ງໜ້ອຍໆດຽວ ເພິ່ນວ່າປູກໄວ້ ອັນເອົາໄວ້ໜຶ້ງຊື່ໆດອກ ເພິ່ນວ່າບໍ່ໄດ້ປູກຫຼາຍ ບໍ່ໄດ້ປູກຂາຍພ້ອມ ເພິ່ນວ່າ. ກົ່ນໄປກົ່ນມາກະຮ້ອນເນາະຄ່ະພີ່ນ້ອງ ເວລາກະເປັນປະມານ 10 ໂມງເຊົ້າ ແຕ່ວ່າແດດແຮງ ແຕ່ວ່າກະຮ້ອນເຕີບຢູ່ ເພາະວ່າຕາກແດດເນາະຄ່ະ ເພາະວ່າດົນໆເຮົາກັບໄປຕາກເທື່ອໜຶ່ງ. ກົ່ນເອົາແລ້ວເຮົາກະເອົາມາຫຍຸ້ມໆຂີ້ດິນຖົມໄວ້ຄືເກົ່າເນາະຄ່ະ ເພາະວ່າເຫງົ້ານີ້ ໝ່ອງນີ້ມັນມີສາຍນ້ຳໄຫຼມາຄ່ະພີ່ນ້ອງ ເພິ່ນຊິປົ່ງຂຶ້ນໃໝ່ ປີໜ້າກະຊິໄດ້ກົ່ນອີກຄືເກົ່າວ່າຊັ້ນ ເຮົາກະເລີຍເອົາຖົມໆໄວ້ຄືເກົ່າຄ່ະພີ່ນ້ອງ. ເບິ່ງສະອອນຂະເຫຍົາຂີ້ດິນອອກ ສະເຫຼົາຂີ້ດິນອອກ ຂະເຫຍົາຂີ້ດິນອອກ ແລ້ວແບບຫົວເພິ່ນເປັນຈຸ້ມໆໆໆຢູ່ແໝພີ່ນ້ອງ ຕາສະອອນຄືຫຍັງນີ້ ເບິ່ງ ໂອ້ຍ ອຸກອັ່ງນຳສຽງເຈົ້າຂອງບໍ່ຄືເກົ່າເນາະຄ່ະພີ່ນ້ອງ ຢ່າຕົກໃຈກັນເດີ ເປັນຫວັດຄ່ະພີ່ນ້ອງ. ສະອອນແຮງເບິ່ງ ກົ່ນໄປກົ່ນມາແລ້ວກະເອົາມາກອງໂຮມກັນໄວ້ຄ່ະພີ່ນ້ອງ ເພາະວ່າສະອອນ ຕອນນີ້ເຮົາກະຊິເກັບໃສ່ກະຕ່າກ່ອນຄ່ະ ເພາະວ່າແດດຮ້ອນຫຼາຍເຕີບແລ້ວຄ່ະພີ່ນ້ອງ ແລ້ວກະຊິມີຄົນມາກົ່ນຊ່ອຍຢູ່ຈ້າພຸ້ນ. ອັນນີ້ຄືຕາກ້ອງຂອງເຮົາເນາະຄ່ະ ຈ້າງເດືອນລະແພງເຕີບຢູ່ເດ້ ຕາກ້ອງນີ້ກະບໍ່ໄດ້ແມ່ນວ່າໃຊ້ມາຟຣີໆເດ້ຄ່ະພີ່ນ້ອງ. ຫຼັງຈາກທີ່ເຮົາ